ལ་དྭགས་སི་གནས་ཚུལ་གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་གུན་དང་མཉམ་པོ་ང་ཚེ་རིང་དབྱངས་ཅན། སྔོན་ལ་གནས་ཚུལ་ཁག་ཆེ་ཡ་གུན། ལ་དྭགས་སི་ནང་ང་དགོན་པ་གུན་ནི་སྲུང་སྐྱོབ་དང་འབྲེལ་ཏེ་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཚོགས་པ་ཞིག་འབོད་ད་མཛད་དེ་ནོག། ཁ་ཚན་མང་པོ་བབས་ཤེས་པའི་བཞག་སྟེ་ཀར་གིལ་རྫོང་ངི་ནང་ང་ཞིང་བད་པ་གུན་མ་ཐད་པོ་ཡོད་དེ་ནོག། ཡང་དེ་རིང་རྒྱལ་སྤྱིའི་ཟླ་ནི་རིའི་སེམས་ཅན་གུན་ནི་ཞག་རྩེན་ཅིག་བཏང་ངེ་ནོག། ཁ་ས་ལྟར་གནས་ཚུལ་གུན་ཞིབ་གསལ་དང་མཉམ་པོ་གཟིགས་ས་མཛད། ལ་དྭགས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནི་དགོན་པ་གུན་ནི་སྲུང་སྐྱོབ་དང་འབྲེལ་ཏེ་ཚོགས་པ་ཞིག་འབོད་ད་མཛད་དེ་ནོག། འི་ཚོགས་པའི་ནང་ང་སི་པི་ཨོ་ཚེ་དབང་རྒྱལ་མཚན། ཤེས་རིག་སློབ་སྡེའི་ཌེ་པུ་ཊི་སེ་ཀྲེ་ཊ་རི་ཚེ་དབང་དཔལ་འབྱོར། ལ་དྭགས་དགོན་པ་ཚོགས་སྡེའི་ཁྲི་པ་དགེ་ཚེ་རིང་དབང་འདུས་དང་གྲོང་སྤྱི་དགེ་ཚེ་རིང་ཆོས་འཕེལ་གུན་བཞུགས་ཏེ་ཡོད་པིན། འི་སྐབས་དགོན་པ་གུན་ནི་ནང་ང་སི་སི་ཊི་བི་བརྟག་དཔྱད་དང་འབྲེལ་ཏེ་གྲོས་བསྡུར་ཞིག་སོང་སྟེ་ནོག། ཡང་སི་སི་ཊི་བི་ཊེན་ཌར་ལ་གནང་བ་ཐོབ་མཁན་ནི་སྐོར་ལའང་བཤད་ད་མཛད་དེ་ནོག། ལ་དྭགས་སི་ནང་ང་དགོན་པ་གུན་ནི་མ་འོངས་པའི་སྲུང་སྐྱོབ་བི་ཕི་ཡ་ཤེས་རིག་སློབ་སྡེ། ལ་དྭགས་དགོན་པ་ཚོགས་འདུ་དང་རང་སྐྱོང་ཚོགས་པ་གུན་ནི་བར་ལ་མགྱོགས་པ་རང་ཆེད་དོན་ནི་ཡིག་ཆ་ཞིག་གི་ཀ་ཕྱག་རྟགས་མཛད་ཅེས་ཨིན་ནོག། དུས་ཡུན་རིང་ཞིག་གི་སྟིང་ནེ་ཁ་ཚན་མང་པོ་བབས་ཤེས་པའི་ཀར་གིལ་ལི་ནང་ང་ཞིང་བད་པ་གུན་མ་ཐད་པོ་ཡོད་དེ་ནོག། ལེ་ཤྲི་ན་གར་དང་ཀར་གིལ་ཟངས་དཀར་རི་གཞུང་ལམ་ཆེན་མོ་གུན་འགགས་ཏེ་ཡོད་དེ་ནོག། ཡང་གཞུང་ཚེ་གྲ་སྒྲིག་པའི་ཕྱོགས་ནེ་མགྱོགས་པ་སྒོ་སྡོམ་ཁག་ཅན་ནི་རིགས་གུན་མི་མང་གུན་ལ་ཐོབ་བཅུག་ཅེས་དང་རྒྱ་ལམ་གུན་ནི་ཀ་ནེ་ཁ་འཐེན་ཅེས་སི་ལས་གུན་ཆད་མེད་ལ་འགྲུལ་ལེན་ཞིག་དང་ཡོད་དེ་ནོག། ཀར་གིལ་རྫོང་ངི་ནང་ང་ཆོས་ཟླ་རམ་ཟན་ནི་སྐབས་སྒོ་སྒྲིག་ཁག་ཅན་ནི་རིགས་གུན་མི་མང་གུན་ལ་དཀའ་ལས་མེད་པ་ཐོབ་བཅུག་ཅེས་ལ་དེ་རིང་རྫོང་དཔོན་གཞོན་པ་གུ་ལམ་མོ་ཧི་དིན་ནི་དབུ་བཞུགས་སི་ནང་ང་ཆོས་ཚོགས་སི་འཐུས་མི་གུན་དང་ལས་ཁུངས་སོ་སོའི་དཔོན་པོ་གུན་ནི་བར་ལ་ཚོགས་པ་ཞིག་ཚོགས་ཏེ་ནོག། འི་སྐབས་འཐུང་ཆུའི་གྲ་སྒྲིག་གློག་ཤུགས་ཁམས་བདེ་གྲ་སྒྲིག་དང་སྐྱེལ་འདྲེན་ནི་ཐོག་ག་གྲོས་བསྡུར་སོང་སྟེ་ནོག། འི་སྐབས་ཆོས་ཚོགས་སི་འཐུས་མི་གུན་ནིས་རྒྱ་ལམ་ཁག་ཅན་གུན་ནི་ཀ་ནེ་ཁ་གུན་འཐེན་ཅེས་ཨམ་བུ་ལེན་སི་ཐེ་བ་བཏང་ཅེས་སི་ཊྲིཊ་ལའིཊ་གུན་བཟོ་སྐྱོར་ཅོ་ཅེས་དང་ཏའི་སུ་རུ་དང་སང་ཀུ་གུན་ནི་ནང་ང་འཐུང་ཆུའི་གྲ་སྒྲིག་བདེ་མོ་ཅོ་ཅེས་སི་ཕི་ཡ་ཞུ་བ་ཕུལ་ལ་མཛད་དེ་ནོག། དེ་རིང་རྒྱལ་སྤྱིའི་ཟླ་ནི་རིའི་སེམས་ཅན་གུན་ནི་ཞག་གི་ཚུལ་ལ་རྩེན་ཞིག་བཏང་ཨིན་ནོག། འི་སྐབས་སྲིད་བློན་ན་རེན་དྲ་མོ་དིས་རྒྱ་གར་རི་རིའི་སེམས་ཅན་ནི་སྲུང་སྐྱོབ་དང་འབྲེལ་ཏེ་ཕྱག་ལས་གང་ཤན་མཛད་དིན་ཡོད་མཁན་ནི་ཁྲོས་ཐུག་ག་མཛད་དིན་ཞིག་རིའི་སེམས་ཅན་སྣ་ཚོགས་སི་མ་འོངས་པའི་དུས་སི་ཕི་ཡ་འབྱུང་བཞིའི་སྲུང་སྐྱོབ་ཅོ་ཅེས་སི་ནང་ང་རོགས་ལེབ་བིན་ཡོད་མཁན་ནི་སྐོར་ལ་བཤད་ད་མཛད། जीव प्रेमियों के मन में ये सवाल है, जब अनेक टाइगर रेंज देशों में उनकी आबादी स्थिर है या आबादी घट रही है, तो फिर भारत में तेजी से बढ़ क्यों रही है? इसका उत्तर है, भारत की परंपरा, भारत की संस्कृति और भारत के समाज में बायोडायवर्सिटी को लेकर, पर्यावरण को लेकर जो हमारा स्वाभाविक आग्रह है और वही सफलता के अंदर छिपा हुआ है। हम इकोलॉजी और इकोनॉमी में कॉन्फ्लिक्ट नहीं मानते, बल्कि दोनों के बीच कोएग्जिस्टेंस को महत्व देते हैं। वाइल्ड लाइफ का संरक्षण किसी एक देश का नहीं, बल्कि एक यूनिवर्सल इश्यू है। इसके लिए इंटरनेशनल अलायंस समय की जरूरत है। དེ་རིང་གླེ་ནང་ང་བི་ཇེ་པི་ཡུ་ཊི་ལ་དྭགས་ཀྱི་ཁྲི་པ་ཕུན་ཚོགས་བསྟན་འཛིན་ནི་དབུ་བཞུགས་སི་ནང་ང་གླེ་དང་དྲས་རྫོང་ངི་ཕི་ཡ་ཁྲི་པ་སོ་མ་ངེས་ཐུབ་བི་བདམས་མཁན་གུན་ལ་མཛད་སྒོ་ཞིག་གི་སྐབས་རྩིས་པ་ཕུལ་ལ་མཛད་དེ་ནོག། འི་མཛད་སྒོའི་ནང་ང་བི་ཇེ་པི་ཁྲི་པ་གཞོན་པ་ངག་དབང་བསམ་གཏན་རྡོ་རྗེ་དབང་ཕྱུག་གྲོང་སྤྱི་པི་ཊི་ཀུན་བཟང་ཨེམ་པི་ཟུར་པ་འཇམ་དབྱངས་ཚེ་རིང་རྣམ་རྒྱལ་འཛིན་སྐྱོང་གུན་ཀའུན་སི་ལར་གུན་དང་གཞན་བི་ཇེ་པི་འགོ་སྐྱོང་མང་པོ་ཞིག་གིས་ཁག་ཐུག་ས་མཛད་དེ་ནོག། འི་སྐབས་གླེ་རྫོང་ངི་བི་ཇེ་པི་ཁྲི་པ་སོ་མ་བསྟན་འཛིན་ཆོས་འཕེལ་དང་དྲས་སི་བི་ཇེ་པི་ཁྲི་པ་སོ་མ་ཧྥི་ཡཱས་ཀ་རི་གུན་ལ་རྩིས་པ་ཕུལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་གླེ་ཕྱོགས་ནེ་སྒོར་135,035འི་འགྲོ་སོང་ངི་ཀ་གཙང་སྦྲའི་ལས་བྱེད་པ་གུན་ནི་ཕི་ཡ་བཱ་སི་ཀེཊ་དང་ཌི་རིལ་ལིང་མ་ཤིན་ཉོས་ཏེ་ཨིན་ནོག། ཡང་དེ་རིང་འི་ཅ་ལག་གུན་སྡེ་དཔོན་བཀྲ་ཤིས་རྒྱལ་མཚན་ནིས་གཙང་སྦྲའི་ལས་བྱེད་པ་གུན་ནི་ཁྲི་པ་ལྷུན་གྲུབ་རྡོ་རྗེ་སྟད་ད་མཛད་དེ་ནོག། འི་སྐབས་སི་པི་ཨོ་ཚེ་དབང་རྒྱལ་མཚན་དང་ཨེམ་སི་ལ་དྭགས་གླེ་དཔོན་པོ་བསྟན་འཛིན་རབ་རྒྱས་གུན་ནང་བཞུགས་ཏེ་ཡོད་པིན་ཞུ་དུག། ལེ་ཤྲི་ན་གར་རི་གཞུང་ལམ་ཆེན་མོ་འགག་ཤེས་པའི་བཞག་སྟེ་ལ་དྭགས་པ་མང་པོ་ཞིག་ཤྲི་ན་གར་ལ་ཁད་དེ་ཡོད་དེ་ནོག། ཤྲི་ན་གར་རི་ནང་ང་ཀར་གིལ་ཧའུ་སི་ཀ་འཛོམས་ཏེ་ཡོད་མཁན་བེས་པ་གུན་ནིས་ཁོང་གུན་ནི་སྐྱ་ལེན་ནི་ཕིའ་AN-32དང་IL-76སི་གནམ་གྲུའི་ཞབས་ཏོག་གུན་སལ་ཅེས་ལ་ལ་དྭགས་དབུས་གཞུང་མངའ་སྡེའ་ཞུ་བ་ཕུལ་ལ་མཛད་དེ་ནོག། हम पिछले 3 दिनों से यहाँ पे कश्मीर में फंसे हुए हैं। जैसे कि आपको पता है, रास्ता बंद हो गया। हम बहुत सारे स्टूडेंट यहाँ फंसे हुए हैं, लगभग 50 से ऊपर। हमारे कुछ बच्चों के एग्जाम्स थे, कुछ के डॉक्यूमेंट वेरिफिकेशंस थे और कुछ बच्चों का क्लासेस स्टार्ट हो गए। तो इसलिए हम एडमिनिस्ट्रेशन से गुजारिश करना चाहते हैं कि वो जल्द अज जल्द हमारे लिए कोई फैसिलिटीज प्रोवाइड करे, ताकि हम जल्दी घर पहुंच जाए, लद्दाख पहुंच जाए। Dard Language Development and Research Foundation ནི་ཐུགས་སྡེ་ཞིག་ཁྲི་པ་ཨ་རིཕ་ལ་དྭགས་ཀྱི་དབུ་བཞུགས་སི་ནང་ང་University of Ladakh གི་ Vice Chancellor Professor Doctor Saket Kushwaha དང་ཐུག་ག་མཛད་དེ་ལ་དྭགས་ཡུ་ནི་ཝར་སི་ཊི་ནང་ང་སྐད་ཡིག་གི་ཡར་རྒྱས་དང་དཔྱད་ཞིབ་པའི་ཕིའ་ Board of Studies བཙུགས་ཅེས་པོ་བསྟོད་ད་མཛད་དེ་ནོག། Washington Digital University USA ཕྱོགས་ནེ་ IRDE DRDO Dehradun ནི་ Joint Director Doctor Shabbir Ahmed ལ་ Honorary Doctorate ཕུལ་ཅེས་པོ་ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་ཁྲི་པ་ཌོག་ཊར་ཨབ་དུལ་ཀ་ཡུམ་དང་བུ་མོ་དང་གཞོན་ནུའི་ཡན་ལག་གི་འཐུས་མི་གུན་ནིས་དགའ་བསུ་ཞུ་བ་མཛད་དུག། Action Aid Edutrain ནི་ཕྱོགས་ནེ་དང་ལེ་རྦལ་ཁང་ངི་ཀ་ཁམས་བདེ་ཀེམ་ཞིག་གི་གྲ་སྒྲིག་མཛད་དེ་ནོག། अस्सलाम वालेकुम। हम action add foundation से है, जो कि एक ऑर्गेनाइजेशन है जो यहाँ पे स्किल डेवलपमेंट चला रहे हैं। हमने बहुत जगह ये काम किया है वुमेन एम्पावरमेंट में, जिसमें हम बहुत सारे फील्ड्स में काम करते हैं, लाइक न्यूट्रिशन पे जाते हैं, एजुकेशनल डिपार्टमेंट से है, या बहुत सारे वो स्टूडेंट्स हैं, जो वो लड़कियां हैं, वो कैंडिडेट्स हैं जो घर पे बैठे हैं, जिनको हम स्किल देते हैं ताकि वो अपने खुद से कुछ अर्न कर सके। और हमने इससे पहले भी बहुत जगह मेडिकल कैंप्स करवाए। आज यहाँ पे हो रहा है, लेह में हमारा ये पहला प्रोजेक्ट है जिसमें हमने ये free medical camp organise करवाया है, ताकि ये यहाँ पे जो लोग हैं जो मेडिसिन अफोर्ड नहीं कर सकते, basic medicine, general medicine, तो इसलिए हमने उन लोगों के लिए रखा है। देखिए, श्रीनगर में हमारे बहुत सारे मेडिकल कैंप्स हो चुके हैं, जम्मू में भी हो चुके हैं, ये लद्दाख में पहला हो रहा है। ཇུ་ལེ། ངའི་མིང་ང་ཕ་ཏི་མ་ནི་ས་ཨིན་ལེ། ཏེ་ནེ་ང་ཨི་ཀ་ཁེ་ཏེ་ནང་ CMS Foundation ནི་ཕྱོགས་ནེ་མེ་ཌི་ཀལ་ཀེམ་ཅིག་ཅོ་ཟེར་ཏེ་ནོག་ལེ། ཏེ་ནེ་ཨི་བི་ནང་ཁེ་ཏེ་ནང་ཕི་རི་མེ་ཌི་ཀལ་ཅེག་ཨཔ་ཅོ་ཟེར་ཏེ་ནོག་ལེ། ཨི་བི་ནང་ཁེ་ཏེ་ནང་ཌོག་ཊར་ཉིས་ཡོད་དེ་ནོག། ཌོག་ཊར་ཨ་དིལ་ནང་ཌོག་ཊར་ཨ་ལི་ཨ་ཟ་གར་ལེ། ཏེ་ནེ་ཨི་བི་ཌོག་ཊར་ཉིས་ཀ་ཁེ་ཏེ་ནང་པུ་ར་ཧེལཐ་ཅེག་ཨཔ་ཅོ་ནོག་ཡ་ལེ། གོས་ཀ་ནེ་ཏགས་སེ་གམ་པ་ཅིག་འདུག། ཏེ་ནེ་ཁོང་གུན་ཕི་ཟི་ཤན་ནོག་ཡ་ལེ། ཏེ་ནེ་པུ་ར་ཨི་ཀ་ཁེ་ཏེ་ནང་ཡང་ཨི་ན་ཡང་པོ་ཕི་རི་མེ་ཌི་སིན་ནང་ཕི་རི་ཊྲིཊ་མེནཊ་ཅོ་ཟེར་ཏེ་ནོག་ལེ། ཏེ་ནེ་དག་ས་ཚུགས་པའི་ཨི་ཀ་མི་ཨི་ཟ་50སང་མང་པོ་མི་ཡོད་ཟེར་ཏེ་ནོག་ལེ། ཏེ་ནེ་དག་ས་ཁེ་ཏེ་ནང་ཨི་ཀ་ཅེག་ཨཔ་ཕུལ་ཡོད་ཏེ་ནོག་ལེ། ལ་དྭགས་སི་གནམ་ལོའི་སྐོར་རི་ལས་ཁུངས་སི་ཕྱོགས་ནེ་དེ་རིང་གནས་ཚུལ་སྤེལ་ཁན་ནང་བཞིན་ཟོ་ཇི་ལ་དྲཱས་ཀར་གིལ་དང་ལེ་ཕྱོགས་སི་གནས་ས་མཐོན་པོ་གུན་ནི་ཀ་ཁ་མང་ཉུང་བབས་སིན་ཡོད་དེ་ཨིན་ནོག་ཞུ་དུག། ཡང་དེ་རིང་མཚན་ནེ་ཕར་ལ་ཁ་བབས་ཤེས་ཉུང་ངུན་ཆ་ཅེས་ཨིན་ནོག་ཞུ་དུག། ཐོ་རེས་ཡང་ན་མར་ཆི་ཚེས་4ཞག་གང་རི་མཐོན་པོ་གུན་ནི་ཀ་ཁ་མང་ཉུང་བབས་ཤེས་སི་ཚོད་ཅོས་ཏེ་ཡོད་དེ་ནོག། ཨིན་ནའང་ཚེས་5ནེ་ཚུགས་པ་གནམ་ལ་ལགས་མོ་ལུས་ཤེས་སི་ཚོད་ཅོས་ཏེ་ཡོད་དེ་ནོག། པར་ལི་མེནཊ་ནང་ང་ཡོང་ཅེས་ཅན་ནི་རྒྱུ་ནོར་རི་ལོའི་བ་ཇེཊ་སྟན་ཏེ་སྟིང་ནེ་སྲིད་བློན་ན་རེན་དྲ་མོ་དིས་པོསཊ་བ་ཇེཊ་ཝེ་བི་ནར་ཞིག་བརྒྱུད་དེ་གསུང་བཤད་སལ་ལིན་ཅིག། གཙོ་གཞུང་ངི་ཞིང་བད་པ་གུན་དང་སྒམ་ཡུལ་གུན་སྐྱེད་ལ་ཁྱོང་ཅེས་པོ་རྒྱ་གར་ཡར་རྒྱས་ཅན་ནི་ཡུལ་ཞིག་གྱུར་ཅེས་སི་དམིགས་གཞི་ནང་བཞིན་ཨིན་མོལ་ལ་མཛད། इस वर्ष का बजट हमारी सरकार के तीसरे टर्म का पहला पूर्ण बजट था। इस बजट में हमारी नीतियों में निरंतरता दिखी ही है, साथ ही विकसित भारत के विजन में नया विस्तार भी दिखा। बजट से पहले आप सभी स्टेक होल्डर्स ने जो इनपुट दिए, जो सुझाव दिए, वो बजट बनाते समय बहुत काम आए। अब इस बजट को और ज्यादा प्रभावी रूप से नीचे उतारने में, सही में उसका अच्छे से अच्छा, जल्दी से जल्दी आउटकम मिले, सारे निर्णय, नीतियां प्रभावी बने, उसमें आप सबकी भूमिका और बढ़ गई है। དེ་རིང་ནང་བློན་ཨ་མིད་ཤའི་ནིའུ་ལྡི་ལི་བྷ་རད་མན་ཌ་པམ་མི་ཀ་Sustainability and Circularity in the Dairy Sector གོ་རྒྱན་ནི་ཀ་ལས་གྲྭ་ཞིག་གི་འགོ་འཛུགས་རྟེན་འབྲེལ་མཛད་དེ་ནོག། उसमें सस्टेनेबिलिटी और सर्कुलरिटी को पूरा करना अभी बाकी है, परंतु जब श्वेत क्रांति 2 हम शुरू कर रहे हैं, तब शुरुआत से ही इसका ध्यान कर कर जो हमारे 25 साल बिगड़े हैं, ये नहीं बिगड़ने चाहिए। श्वेत क्रांति 2 की शुरुआत से ही सस्टेनेबिलिटी का ख्याल रखा जाए और सर्कुलरिटी का भी ख्याल रखा जाए। इतर इनकम जो किसान के लिए बहुत जरूरी है, इसके लिए डेयरी सेक्टर बहुत महत्वपूर्ण है। हमारे सामने हमारे सम्माननीय प्रधानमंत्री जी ने दो लक्ष्य रखे हैं, 5 ट्रिलियन डॉलर की इकोनॉमी बनना, दुनिया में तीसरे नंबर का अर्थतंत्र बनना। སུར་ཇིད་བལ་ལ་དང་ཀ་རན་བ་སིན་གཉིས་ཀོས་ཐག་བཅད་ཅོ་ཁན་ནང་བཞིན་སྔོན་ནེ་ལོ་12སི་ནང་ང་རྒྱ་གར་རི་ནང་ང་དབུལ་པོ་དང་ཕྱུག་པོའི་ཁྱད་ཉུང་ངུན་སོང་སྟེ་ཨིན་ནོག་ཞུ་དུག། मार्च 2025 में प्रकाशित भारत में समावेशी विकास के चार तथ्य शीर्षक वाले इस पेपर में राष्ट्रीय सांख्यिकीय कार्यालय के घरेलू खपत व्यय सर्वेक्षण 2022-23 और 2023-24 के डेटा का उपयोग करते हुए उल्लेखनीय प्रगति का जिक्र किया है। इस डेटा के मुताबिक सबसे गरीब वर्गों को सबसे अधिक लाभ मिला, साथ ही खाद्य, उपभोग्य वस्तुओं और स्थायी वस्तुओं की खपत बढ़ी है, जिसके चलते अत्यधिक गरीबी, जो विश्व बैंक के 1.9 डॉलर पीपीपी यानी खरीद शक्ति समता गरीबी रेखा से मापी जाती है। ལྷན་རྒྱས་གནས་ཚུལ་ཁག་ཆེ་གུན་ཡང་ལན་ཅིག་སན་ན་མཛད། ལ་དྭགས་སི་ནང་ང་དགོན་པ་གུན་ནི་སྲུང་སྐྱོབ་དང་འབྲེལ་ཏེ་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནིས་ཚོགས་པ་ཞིག་འབོད་ད་མཛད་དེ་ནོག། ཁ་ཚན་མང་པོ་བབ་ཤེས་པའི་བཞག་སྟེ་ཀར་གིལ་རྫོང་ངི་ནང་ང་ཞིང་བད་པ་གུན་མ་ཐད་པོ་ཡོད་དེ་ནོག། ཡང་དེ་རིང་རྒྱལ་སྤྱིའི་ཟླ་ནེ་རིའི་སེམས་ཅན་གུན་ནི་ཞག་རྩེན་ཅིག་བཏང་ངེ་ནོག། ཀ་ས་ད་གནས་ཚུལ་ཨིན་ན་དང་མཉམ་པོ་དེ་རིང་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ།